ຄລິບນີ້ປ່ຽນອິລິຍາບົດໃໝ່ຄັບພີ່ນ້ອງ ພາພີ່ນ້ອງມາຈອດເບິ່ງລົດສັນຈອນໄປມາ ຜູ້ຄົນສັນຈອນໄປມາ ໃນຖະໜົນຫຼັກເນາະຄັບພີ່ນ້ອງ. ຕາມທີ່ເຫັນປ້າຍຄັບ ຖ້າຕົງໄປກໍຊິໄປອຳເພີບ້ານຜື ແລ່ນເຂົ້າໂຕອຳເພີເມືອງ ຈັງຫວັດອຸດອນໄດ້. ຖ້າລ້ຽວຊ້າຍກໍຊິເປັນອຳເພີນາຍູງເນາະພີ່ນ້ອງ. ເຮົາກໍມາຈອດໃຕ້ຮົ່ມໄມ້ໃຫຍ່ກາງທາງ ກໍເລີຍຖ່າຍຄລິບໃຫ້ພີ່ນ້ອງເບິ່ງ ປ່ຽນອິລິຍາບົດ ປ່ຽນຄລິບໃນການຂັບລົດໄປເບິ່ງ ເພື່ອທີ່ມີພີ່ນ້ອງເຂົ້າມາເບິ່ງມາຊົມຫຼາຍຄົນ ເກີດມັກແບບສະໄຕການທຳຄລິບແບບນີ້ ມັກແບບຄອນເທັນແບບນີ້ ແບບຖ່າຍການສັນຈອນໄປມາຂອງຜູ້ຄົນໃນການເດີນທາງແຕ່ລະມື້ແຕ່ລະເວັນເນາະພີ່ນ້ອງ. ລົດກໍສັນຈອນໄປມາເລື້ອຍໆແລ້ວຄັບ ເພາະວ່າຊ່ວງນີ້ກໍເປັນຊ່ວງການສັນຈອນເຂົ້າໂຕເມືອງກໍວ່າໄດ້ ກໍມີລົດມໍໄຊທຸກລົດທຸກຍີ່ຫໍ້ນະຄັບພີ່ນ້ອງ ແລ່ນສັນຈອນກັນໄປມາໃນການຖະໜົນເສັ້ນຫຼັກຂອງໂຕອຳເພີນີ້ກໍວ່າເນາະ. ເພາະວ່າຖ້າຕົງໄປອີກກໍປະມານຈັກ 30 ກິໂລ ກໍເຖິງໂຕອຳເພີບ້ານຜື. ຕໍ່ຈາກອຳເພີບ້ານຜືໄປກໍເຂົ້າເຂດອຳເພີເມືອງ ຈັງຫວັດອຸດອນທານີເນາະພີ່ນ້ອງ. ເຮົາກໍມາຕັ້ງກ້ອງທຳຄລິບ ເຮັດຄລິບໃຫ້ພີ່ນ້ອງເບິ່ງ ການເຮັດຄລິບແບບໃໝ່ເບິ່ງກັນນາ ຖ່າຍເບິ່ງຈຸດນີ້ຈຸດເດີມ ເບິ່ງຜູ້ຄົນຂັບຍານພາຫະນະ ຍານຍົນ ລົດຕ່າງໆເດີນທາງ ສັນຈອນໄປມາ ຜູ້ຄົນມາແຕ່ທາງອຳເພີບ້ານຜືກໍມາ ແລ່ນເຂົ້າໂຕອຳເພີນ້ຳໂສມ ຜູ້ອອກຈາກອຳເພີນ້ຳໂສມກໍແລ່ນເຂົ້າ ວິ່ງເຂົ້າໂຕອຳເພີບ້ານຜື ວິ່ງເຂົ້າໂຕອຳເພີເມືອງ ຈັງຫວັດອຸດອນເນາະພີ່ນ້ອງ ເພື່ອໄປທຳທຸລະ ທຳໜ້າທີ່ການງານຂອງເຈົ້າຂອງໄປເລື້ອຍໆ. ກໍຮູ້ສຶກວ່າວິວມື້ນີ້ກໍແດດດີຄັບພີ່ນ້ອງ ຫຼັງຈາກຝົນຕົກມື້ເຊົ້ານີ້ເນາະ ຝົນຕົກຊ່ວງແຕ່ເຊົ້າ ແຕ່ຕີ 4 ຕີ 5 ຈົນມາເຖິງຊ່ວງເຊົ້າແລ້ວພີ່ນ້ອງ ຝົນກໍເລີຍຢຸດຕົກມາ. ຊ່ວງທ່ຽງຊ່ວງບ່າຍອອກມາກໍມີແດດມີຫຍັງດີ ເປັນເລື່ອງທຳມະຊາດຂອງລະດູການ. ເບິ່ງເອົາຄັບພີ່ນ້ອງ ປົກກະຕິແລ້ວລົດຈະຫຼາຍກວ່ານີ້ ຖ້າເປັນຊ່ວງທີ່ບໍ່ຄ່ອຍມີແດດເນາະພີ່ນ້ອງ. ກໍເບິ່ງໄປເລື້ອຍຄັບພີ່ນ້ອງ ວິວກໍຈອດຖ່າຍພີ່ນ້ອງເບິ່ງໃຕ້ຮົ່ມໄມ້ໃຫຍ່ຂ້າງທາງນີ້ລະຄັບ. ລອງປ່ຽນສະໄຕ ປ່ຽນແນວທາງໃນການທຳຄລິບເປັນຄອນເທັນ ຢຸດຖ່າຍເບິ່ງຈັກຄລິບສອງຄລິບເບິ່ງ ຄັນແທ້ມີຜົນຕອບຮັບດີຈາກພີ່ນ້ອງທີ່ເຂົ້າມາເບິ່ງມາຊົມຄລິບຂອງບ່າວເຖົ້ານະຄັບພີ່ນ້ອງ. ລອງປ່ຽນສະໄຕນີ້ເບິ່ງຈັກຄລິບສອງຄລິບ ໄປເຮັດຫາເນາະພີ່ນ້ອງ ເຮັດຫາ.